ኦሪት ዘልደት ምዕራፍ 3። ወአርዌ ምድርሰ ይጠበብ እምኵሉ አራዊተ ምድር ዘገብረ እግዚአብሔር። ወይቤላ አርዌ ምድር ለብእሲት ምንትኑ ውእቱ ዘይቤለክሙ እግዚአብሔር ኢትብልዑ እምኵሉ ዕፅ ዘውስተ ገነት? ወትቤሎ ብእሲት ለአርዌ ምድር እምዕፅ ዘይፈሪ ዘሀሎ ማእከለ ገነት ንበልዕ፣ ወእምዕፅሰ ባሕቱ ዘሀሎ ማእከለ ገነት ይቤለነ እግዚአብሔር ከመ ኢንብላዕ እምኔሁ ወከመ ኢንግሥሦ ከመ ኢንሙት ይቤ። ወይቤላ አርዌ ምድር ለብእሲት አኮ ሞተ ዘትመውቱ አላ እስመ የአምር እግዚአብሔር ከመ አመ ዕለተ ትበልዑ እምኔሁ ይትፈትሓ አዕይንቲክሙ ወትከውኑ ከመ እግዚአብሔር ወተአምሩ ሠናየ ወእኩየ። ወሶበ ርእየት ብእሲት ከመ ሠናይ ዕፁ ለበሊዕ ወሠናይ ውእቱ ለአዕይንት ወለርእይ ወሠናየ ያጤይቅ ነሥአት እምፍሬሁ ወበልዐት ወወሀበቶ ለብእሲሃ ምስሌሃ ወበልዑ። ወተፈትሓ አዕይንቲሆሙ ለክልኤሆሙ ወአእመሩ ከመ ዕራቃኒሆሙ እሙንቱ ወኀፍሩ ወሰፈዩ ቈጽለ በለስ ወገብሩ ሎሙ መዋርዕተ። ወሰምዑ ቃለ እግዚአብሔር እንዘ ያንሶሱ ውስተ ገነት ፍና ሰርክ ወተኀብኡ አዳም ወብእሲቱ እምቅድመ እግዚአብሔር ማእከለ ዕፀዊሃ ለገነት። ወጸውዖ እግዚአብሔር ለአዳም ወይቤሎ አይቴ ሀሎከ አዳም? ወይቤ አዳም ሰማዕኩ ቃለከ እንዘ ታንሶሱ ውስተ ገነት ወፈራህኩ እስመ ዕራቅየ አነ ወተኀባእኩ። ወይቤሎ እግዚአብሔር መኑ አይድዐከ ከመ ዕራቀከ አንተ? እምዕፅኑ ዘአዘዝኩከ ከመ ኢትብላዕ እምኔሁ ዮጊ በላዕከ? ወይቤ አዳም ብእሲት እንተ ወሀብከኒ ምስሌየ ትንበር ይእቲ ወሀበተኒ ወበላዕኩ። ወይቤላ እግዚአብሔር ለብእሲት ለምንት ገበርኪ ዘንተ? ወትቤ ብእሲት አርዌ ምድር አስፈጠተኒ ወበላዕኩ። ወይቤሎ እግዚአብሔር ለአርዌ ምድር እስመ ገበርኮ ለዝንቱ ግብር ርጉመ ኩን እምኵሉ እንስሳ ወእምኵሉ አራዊተ ምድር ወበእንግድዓከ ሑር ወመሬተ ብላዕ ኵሎ መዋዕለ ሕይወትከ። አስተጻርር ማእከሌከ ወማእከለ ብእሲት ማእከለ ዘርእከ ማእከለ ዘርኣ ውእቱ ለይዕቀብ ርእሰከ ወአንተኒ ዕቀብ ሰኰናሁ። ወለብእሲትኒ ይቤላ እግዚአብሔር አብዝኆ አበዝኆ ለሐዘንኪ ወለሥቃይኪ ወበጻዕር ለዲ ኵሎ መዋዕለ ሕይወትኪ ወወሊደኪ ኀበ ምትኪ ይኩን ምግባእኪ ወውእቱ ይቅንይኪ። ወለአዳምኒ ይቤሎ እግዚአብሔር እስመ ሰማዕከ ቃለ ብእሲትከ ወበላዕከ እምውእቱ ዕፅ ዘአዘዝኩከ ከመ ኢትብላዕ እምውእቱ ዕፅ ባሕቲቱ ርግምተ ትኩን ምድር በተግባርከ ወበጻዕር ብላዕ ኵሎ መዋዕለ ሕይወትከ። አሥዋክ ወአሜከላ ይብቍልከ ወብላዕ ሣዕረ ገዳም ወበሀፈ ገጽከ ወበሀፈም ይላል። ብላዕ ኅብስተከ እስከ ትገብእ ውስተ መሬት እንተ እምኔሃ ወፃእከ እስመ መሬት አንተ ወውስተ መሬት ትገብእ። ወሰመየ አዳም ስማ ለብእሲቱ ሔዋን እስመ ይእቲ እሞሙ ለሕያዋን። ወገብረ እግዚአብሔር ለአዳም ወለብእሲቱ አዕዳለ ዘማይስ ወአልበሶሙ። ወይቤ እግዚአብሔር ናሁ አዳም ኮነ ከመ አሐዱ እምኔነ ያእምር ሠናየ ወእኩየ። ወይእዜኒ ዮጊ ያሌዕል እዴሁ ወይነሥእ እምዕፀ ሕይወት ወይበልዕ ወየሐዩ ለዓለም። ወአውፅኦ እግዚእ እግዚአብሔር ለአዳም እምገነተ ተድላ ከመ ይትገበራ ለምድር እንተ እምኔሃ ወፅአ። ወአውፅኦ ለአዳም ወአኅደሮ ቅድመ ገነተ ትፍሥሕት ወአዘዞሙ ለኪሩቤል ወለሱራፌል ዘውስተ እደዊሆሙ ሰይፈ እሳት እንተ ትትመያየጥ ከመ ይዕቀቡ ፍኖተ ዕፀ ሕይወት።